ອ້ວນວ່າຫຍັງກໍ ອ້ວນ ຮະ? ວ່າຫຍັງກໍ ແມ່ຈະມາເຂົາ ມາກໍວ່າມາແມ່. ອ່ະ ສະຫວັດດີຄ່ະ ສະຫວັດດີຄັບປ້າລຸງຄັບ ສະຫວັດດີຄ່ະ ຍິນດີຕ້ອນຮັບເຂົ້າສູ່ຊ່ອງນ້ອງເນັງແຟມິລີຄ່ະ. ຕອນນີ້ກະຈຸດກະດຸມງານຢູ່ເນາະທຸກຄົນເນາະ ງານແລ້ວ ແລ້ວກະເລີຍຊິຈຸດກະດຸມໄປສົ່ງອັນຮ້ານເພິ່ນເນາະ. ລູກຊາຍກໍຢາກລົງຂ້າງລ່າງໃຫ້ໃສ່ເສື້ອໃຫ້ຫະ ມາເຂົ້າຈັກສອງຖ້ວຍເດີ. ຄືຝົນຊິຕົກນີ້ມື້ນີ້ເນາະ ຄືໝົດມື້ຄືວ່າ ເອົາ ມາຊ່ອຍງານແມ່ນີ້ນະ ມາລ້ຽງຄໍໃຫ້ແມ່ນີ້ ຢ່າເຍີງຂຶ້ນຕີນ ເຍີງຂຶ້ນເຮັດຫຍັງ? ຂາ ຊິເຍີງຂຶ້ນເຮັດຫຍັງຂານີ້ ໂອ້ຍ. ປ່ວນຢູ່ໄດ໋ນີ້ຫະ ປ່ວນຢາກລົງຂ້າງລ່າງຫະ ຫາໂສ້ງຫາເສື້ອໃສ່ຢູ່. ຕອນແລກເລີຍຊິບໍ່ກ້າລົງດອກ ມັນບໍ່ແດດ ລົງກໍລົງບໍ່ເຖິງ. ຊ່ວງແລງໆ ພາລົງຕອນແລງກໍດີຄືກັນ. ລົງຂ້າງລ່າງແລ້ວກໍຍາກ ຍາກທຸກຄົນເອີຍ ລົງຂ້າງລ່າງຫາບໍ່ໄດ້ຢາກຂຶ້ນມາ. ຂຶ້ນໄວ້ຢູ່ດອກຄ່ຳ. ພີ່ຈະພາລົງໃຊ່ໄໝ? ລົງຕອນແລງ ຫຼືວ່າເຈົ້າຊິພາລົງ? ໂອ້ຍ ພີ່ພາລົງໄປເລີຍ. ຢ່າດື້ເດີ ລົງໄປນະເດີ. ໄດ້ເວລາຂຶ້ນມາແລ້ວ ມາຕົກລົງກັນກ່ອນ ມານີ້ກ່ອນເລັວໆ. ເຖິງເວລາຂຶ້ນແລ້ວ ພີ່ພາຂຶ້ນມາແລ້ວຢ່າໄຫ້ເດີ ໄດ້ຍິນບໍ່? ເຂົ້າໃຈບໍ່? ປະຕູນະດັນໄປເດີ. ເອີ ປະຕູນີ້ແຫຼະ. ຖ້າພີ່ພາຂຶ້ນມາແລ້ວເຈົ້າຢ່າໄຫ້ເດີ ໂອເຄໄໝ? ໂອເຄນະ ຖ້າຮ້ອງນະແມ່ລົງໄປແຕັບເລີຍ ຈະບອກໃຫ້ ຈະໄມ່ໄດ້ລົງອີກເລີຍ. ບາຍບາຍກັນ ມາຈຸບກັນ ຈຸບທີໜຶ່ງ. ຈຸບປ້າປ້າແນ່. ດີໃຈຄັກປານນັ້ນ ໄດ້ລົງຂ້າງລ່າງດີໃຈ ບໍ່ຈັກຈຸບ ບໍ່ຈັກຫອມ. ຊຳຊິແລ້ວງານແຕ່ລະຊຸດ ໂອ້ຍ ປ່ວນກັນແທ້ປ່ວນກັນວ່າ. ອ້າຍຖືເງິນລົງໄປນຳຢູ່ບໍ່ຫະ? ໄປ. ຈັກບາດ? ມີຫຼຽນ 10 ຢູ່ນີ້ກັບຫຼຽນນະ ວ່າ 20 ບາດນີ້ລະມັ້ງ. ລົງໄປກໍຢາກແລ່ນເຂົ້າຮ້ານຄ້ານັ້ນແຫຼະ. ບໍ່ໄດ້ຊື້ຫຼາຍມື້ເລີຍ ລູກໄລ່ຈົນກ້ຽງເລີຍ ເອົາລູກໄລ່ໄປ ກ້ຽງແມັບເລີຍລູກໄລ່. ບໍ່ໄປຊື້ເຂົ້າໂພດໃຫ້ລູກນຳແດ່ເຮີ້ຍ ພາລູກໄປນຳ. ໂອ້ ປົກກະຕິແລ້ວຊິຈຸດຢູ່ເທິງຈັກພຸ້ນໃດ໋ນີ້ ນ້ອງຄິນເພິ່ນກວນຫຼາຍ ກໍເລີຍໄດ້ລົງມານັ່ງຈຸດນຳເພິ່ນ. ແຕ່ຕອນນີ້ລົງຂ້າງລ່າງໄປແລ້ວ ໄປຂ້າງນອກກັບພໍ່ແລ້ວ. ານີ້ຕ້ອນຮັບສົງການເນາະ ເພາະວ່າຊ່ວງນີ້ລາຍສົງການນີ້ເຂົ້າຫຼາຍເນາະ. ຖ້າມາເບິ່ງນຳກັນ ງານຊຸດນີ້ໄປສົ່ງຊິໄດ້ເທົ່າໃດກັນເນາະ. ແລ້ວລໍເບິ່ງລໍຊົມໄປນຳກັນເນາະທຸກຄົນ ວ່າງານແລ້ວນີ້ຈັກໂຕເລີຍ ຄິດເປັນເງິນເທົ່າໃດຫັ້ນນະ. ອັນນີ້ຈະເປັນງານຂ້າງນອກເດີ ບໍ່ແມ່ນງານປະຈຳຂອງໜູເນາະ ຈະເປັນງານຂ້າງນອກ ເພາະວ່າງານປະຈຳຂອງໜິງຈະເປັນເສື້ອແບບແຂນຍາວ. ອັນນີ້ລາຍສົງການນີ້ຈະມີເປັນຊ່ວງເນາະ ງານຫຼາຍແລ້ວເພິ່ນໃຫ້ເອົາມາຊ່ອຍ ເພາະວ່າເຄີຍເຢັບນຳຫັ້ນນະເນາະ. ຊ່ວງໃດຂາດງານແລ້ວໄປເອົາງານເພິ່ນມາເຢັບມາເສີມເນາະ ຊ່ວງໃດງານປະຈຳຂາດກໍໄດ້ໄປເອົາບ່ອນນີ້ມາເສີມກັນ. ແຕ່ຊ່ວງນີ້ນະ ລາຍສົງການເພິ່ນເຂົ້າຫຼາຍ ເພາະວ່າສົງການເລີ່ມໃກ້ຊິຮອດແລ້ວ ກໍເລີຍເລີ່ມເຢັບລາຍສົງການເນາະ ເພິ່ນກໍເລີຍໃຫ້ເອົາມາຊ່ອຍ. ສົ່ງຊຸດໃດເພິ່ນກໍຄິດເງິນໃຫ້ຊຸດນັ້ນ. ຖາມວ່າເບິ່ງວ່າຊິໄດ້ຈັກພັນເນາະ. ງານລວມໆແລ້ວນີ້ໄດ້ງານ 300 ກວ່າໂຕນີ້ແຫຼະ. ສະບາຍດີ ສະຫວັດດີຄັບ. ມາລ້ຽງຄໍຊ່ອຍ ມື້ນີ້ລ້ຽງຄໍຊ່ອຍແມ່ບ້ານມື້ນີ້. ລູກຊາຍລົງໄປຫຼິ້ນຢູ່ລຸ່ມ ຊິບໍ່ຄ່ອຍອຶກກະທຶກປານໃດເດີມື້ນີ້ ຈັກໜ້ອຍພຸ້ນແຫຼະ. ອຶກກະທຶກແຕ່ຕອນແລກຫັ້ນແຫຼະ ຄັນຢູ່ຫ້ອງແລ້ວອຶກກະທຶກໂລດ ຄຶກຄື້ນໂລດນະ. ຈັກໜ້ອຍກໍມາແລ້ວແຫຼະ ໄປຍ່າງເອົາອາກາດຈັກໜ້ອຍ. ຄັນຢູ່ຫ້ອງແລ້ວຄຶກຄື້ນວຸ່ນວາຍຈັກໜ້ອຍຫັ້ນແຫຼະ. ຖ້າໃຫ້ພາລົງໄປຍ່າງຫຼິ້ນຂ້າງລ່າງ ຈັກໜ້ອຍລົງໄປເອົາ. ແລ້ວນີ້ລົງອີກຈັກໄມ້? ສອງໄມ້. ສອງໄມ້ ສອງໄມ້. ຄືລົງໜ້ອຍແທ້? ເອົາ ມັນເບິດແລ້ວເນາະ. ດຽວຂ້ອຍຈຸດແລ້ວ ແລ້ວຂ້ອຍຊິລົງໄປເອົາລູກ ແລ້ວຊິໃຫ້ອ້າຍມັນຂຶ້ນມາລ້ຽງຄໍຊ່ອຍເດີ. ອ້າຍກໍບໍ່ໄດ້ຢາກຂຶ້ນໃດ ອາກາດເຢັນຢູ່ລຸ່ມ ນັ່ງສະບາຍ. ໄປນຳເຈົ້າຢູ່ບໍ່? ໄປນຳກັນ. ຂີ່ລົດໄດ້ຮຽບຮ້ອຍ ຮຽບກິບເລີຍຫວາ? ມາກໍລົງ ຂີ່ລົດກໍແລ່ນເຂົ້າບ່ອນເກົ່ານະ. ມັກແທ້ໃດບ່ອນຫຼິ້ນ ບໍ່ໄດ້ມີຂອງຫຼິ້ນຕິ? ໂອ້ຍ ອັນນີ້ສຽງນະ ແມ່ນຢາກຂອງເຮົາບໍ່? ດຽວຈັ່ງໃດຊິລົງໄປເອົາ. ຂຶ້ນມາເລີຍ ຂຶ້ນມາເລີຍ ບອກແລ້ວວ່າຢ່າໄຫ້. ຕາມຕິ ເດີນທາງມາ ສັນຍາວ່າຈະໄມ່ຮ້ອງ ແຕ່ວ່າ ບໍ່ຢາກຂຶ້ນນະ. ຢາກໄດ້ຫ້ອງແສງແນ່ເລີຍ. ອຸ້ມຂຶ້ນມາເລີຍອ້າຍ ອຸ້ມຂຶ້ນມາເລີຍ. ວ່າຕິອ້າຍກໍຊິອຸ້ມບໍ່ແພ້. ບໍ່ແພ້ມັນດອກ. ຄັນໄຫ້ແລ້ວອຸ້ມຂຶ້ນມາໂລດ. ເອົາໃສ່ໃຫ້ເລີຍ ຢາກກິນນະ. ມັກໝູ່ຄືຫຍັງນີ້ນະ. ມາເດີ ມາເດີ. ໂອ້ ລົມດີຂະໜາດ ຝົນຊິຕົກບໍ່? ຄຶ້ມຢູ່ແຕ່ເຊົ້າກໍບໍ່ຕົກ. ອາກາດຮ້ອນຫຼາຍມື້. ລ້ຽງຄໍກ່ອນເນາະຄ່ະທຸກຄົນເນາະ. ຄລິບນີ້ກໍຊິຂໍຈົບໄວ້ສ່ຳນີ້ກ່ອນ. ດຽວລູກຊາຍຂຶ້ນມາຊິມາວຸ່ນ ສຽງວຸ່ນໆກັນອີກເນາະຄ່ະເນາະ. ດຽວຖ້າຕິດຕາມຊົມຄລິບຕໍ່ໄປວ່າງານທີ່ເຮົາເຮັດຢູ່ນີ້ລວມໝົດເຮົາຊິໄດ້ເທົ່າໃດເນາະທຸກຄົນເນາະ. ຖ້າມາເບິ່ງນຳກັນຄ່ະ. ຄລິບນີ້ກໍຊິຂໍລາໄວ້ພຽງເທົ່ານີ້ກ່ອນຄ່ະ. ສະບາຍດີ. ສະບາຍດີ. ລຸຍໆໆໆ. ລຸຍໆ ມາບ້ານລຸຍໆ. ສຽງເດັກຢູ່ຂ້າງຫຼັງ. ເຈົ້າແຕ່ລູກຊາຍ.